tengu an an twa si me acha se che ko tin pya pi daw ma phit par de song ti yauk ka mu ye ya sa a chang ko ti a yauk ma thwat su daw me so yin ti a yauk ma yauk khin ma be pyan pi swae khan ya le shi par de da ba me colombia mu ye ya sa phit de pablo escobar ro pyan pi swae de kaisa myo ma lou be ne 1985 မှာတရားရုံးကိုဝင်ရောက်စီးနှင်းခဲ့ပါတယ်။ Pablo Escobar ရဲ့လူအယောက်90ရာတရားရုံးကိုစီးနှင်းချိန်မှာရှိနေ25ယောက်နဲ့လူပေါင်းများစွာဟာတရားရုံးမှာတရားရင်ဆိုင်နေတဲ့အချိန်ဖြစ်ပါတယ်။ Jerry ဟာတရားရုံးကိုပြန်လည်ထိန်းသိမ်းတဲ့အချိန်မှာတော့တရားသူကြီးရဲ့အသက်ကဆုံးရှုံးခဲ့ပါတယ်။ဒီရဲ့ဖြစ်စဉ်တွေအကုန်လုံးက1985မှာဖြစ်ပျက်ခဲ့တာဖြစ်ပါတယ်။ဒီကိစ္စအပြီးမှာတော့ Pablo Escobar ဟာရဲတွေအလိုရှိတဲ့ထိတ်တန့်မူရရစာတယောက်ဖြစ်လာခဲ့ပါတယ်ဒီခုချိန်မှာဆိုရင်တော့ကိုရိုနာရောဂါဆိုးကြောင့်တည်ဆုံးသူပေါင်း 38,000 ရှိနေပြီဖြစ်ပါတယ်အခုဆက်ခံရသူကလည်း 89,000 အထိရှိလာပြီဖြစ်ပါတယ်ဒါပေမဲ့အခုဒီကမ္ဘာပေါ်မှာရှိနေတဲ့ကိုရိုနာဗိုင်းရပ်စ်ပေါင်းအကုန်လုံးဟာတပိဇွန်တဇွန်ထဲမှာတည်းဝင်ဆက်ပါတယ်ဟုတ်ကဲ့ကြားလိုက်တာမှန်ပါတယ်ဇွန်တချောင်းထဲမှာပါတပိဇွန်ပမာဏလောက်ပဲရှိရဲ့ virus တွေကြောင့်ကျွန်တော်တို့ဟာ stay home နေရတာဖြစ်ပါတယ်ရင်းအုပ်သမားတယောက် Saddam Khelani ဟာ6ရက်တိတိဒီအောက်မှာနေပြီးတော့မှစံချိန်တက်ကိုတင်နိုင်ခဲ့တာဖြစ်ပါတယ်ဒီစံချိန်တက်ဟာ144နာရီနဲ့မိနစ်30အထိဖြစ်ပြီးတော့မှအရင်စံချိန်ဟောင်းကိုတော့142နာရီ24မိနစ်နဲ့တင်ထားနိုင်ခဲ့တာဖြစ်ပါတယ်ဆက်တမ်ဟာ Rusty ပင်လယ်ထဲကရေမှနေပြီးတော့မှဒီစံချိန်တစ်ကိုတင်နိုင်ခဲ့တာဖြစ်ပါတယ်ဒီလိုစံချိန်တစ်ကိုတင်ပြီးတော့နိုဝင်ဘာလ6ရက်နေ့မှာပဲ Free Diving သမားအလန်ကန်အာတနီကလည်း345ပေအထိရင်ငုပ်ပြီးတော့မှ Free Diving မှာစံချိန်တစ်ခုကိုတင်ထားနိုင်ခဲ့ပါတယ်ကျွန်တော်တို့စားတောက်ဆိုင်မှာ discount ရတဲ့အချိန်မှာရမ်းပျော်ရပါတယ်။အင်းလျာလေးတပွဲတက်လေးလက်ဆောင်ရရင်တော့ပို့ပြီးတော့တောင်းပျော်ရပါတယ်။အခုကျွန်တော်ပြောပြမယ့်စားတောက်ဆိုင်ကအင်းလျာတွေကိုလက်ဆောင်ပေးတဲ့အပြင်သူတို့ပေးရတဲ့အစားအစာတွေကိုစားနိုင်လို့ရှိရင်ငွေသားလက်ဆောင်ပါထပ်ပေးတဲ့ဆိုင်ဖြစ်ပါတယ်။ဒီရဲ့အစီအစဉ်ကတော့အိန္ဒိယနိုင်ငံ The Little Punjab ဆိုတဲ့စားတောက်ဆိုင်မှာရှိရဖြစ်ပါတယ်။သူတို့ခေါ်တဲ့ဒီမဟာဗလီဆိုတဲ့ဟင်းလျာကိုမိနစ်40ထဲနဲ့အကုန်စားနိုင်တယ်ဆိုလို့ရှိရင်အိန္ဒိယရူပီ4000ရရှိမှာဖြစ်ပါတယ်မြန်မာငွေနဲ့တွက်ကြည့်မယ်ဆိုရင်တော့8000ဝန်းကျင်ခန့်ဖြစ်ပါတယ်ဟင်းလျာအပြင်ငွေသားလက်ဆောင်ပါရမယ်အခွင့်အရေးဖြစ်လို့ဂျုံနှုံးဂျုံခိုင်မှာစားသင့်ပါတယ်ယခုဗီဒီယိုထဲမှာတွေ့နေရတဲ့အမျိုးသားဟာတနှစ်ပတ်လုံးဥပုပ်ယူခဲ့တဲ့အမျိုးသားဖြစ်ပါတယ်။ဟုတ်ကဲ့တနှစ်ပတ်လုံးဥပုပ်ယူခဲ့တဲ့အမျိုးသားဖြစ်ပါတယ်။ဒီအမျိုးသားကတော့ Scotland နိုင်ငံသား Angel Sport Vieri ပဲဖြစ်ပါတယ်။ Angel Sport Vieri ဟာအသက်28နှစ်အရွယ်မှာပဲအဝလွန်ခဲ့ပြီးပေါင်ချိန်450ကျော်အထိရှိခဲ့ပါတယ်။ဆရာဝန်ကြီးကသူ့ကိုဝိတ်ကျစေဖို့အတွက်ရက်အနည်းငယ်ဥပုပ်ယူဖို့အကြံပေးခဲ့တာဖြစ်ပြီးတော့သူကတော့တနှစ်ပတ်လုံးဥပုပ်ယူဖို့ဆုံးဖြတ်ခဲ့တာဖြစ်ပါတယ်ဒီတော်တွင်သူဟာရေ၊ကော်ဖီ၊လက်ဖက်ရည်စတာတွေကိုပဲသုံးဆောင်ခဲ့ပြီးတော့ဗီတာမင်စီ၊ပိုတက်ဆီယမ်၊ဆိုဒီယမ်စတဲ့ဆေးတွေကိုစားသုံးခဲ့ပါတယ်တနှစ်လောက်အစားအစာဘာမှမစားခဲ့ပေမဲ့လည်းသူဟာကြမ်းကြမ်းမမာနဲ့ရှိပြီးတော့ပေါင်ချိန်980လောက်အထိကိုလျှော့ချနိုင်ခဲ့ပါတယ်ကျွန်တော်တို့ကလေးဘွားတော့ကလီဇာမီတွေနဲ့ဆော့ရတာကြိုက်ပါတယ်။ကောင်းကင်ဘုံမှာဟိုထိုးဒီထိုးလောက်ရတာကိုလည်းကြိုက်ပါတယ်။ဒီလိုရက်ကတော့မြန်မာနိုင်ငံမှာပြည်မှုမမြောက်ပေမဲ့အမေရိကန်နိုင်ငံမှာလုတ်ခဲ့မိရင်တော့ဒေါ်လာ3000ပေါင်းများစွာရောရမယ့်ကိန်းကိုစိုက်မှာဖြစ်ပါတယ်။အမေရိကန်နိုင်ငံမှာဒီလိုလီဇာမီထိုးရင်လည်းလေယာဉ်ကိုထိုးခဲ့မိရင်တော့ဒေါ်လာ25စင်အထိဆောင်ရမှာဖြစ်ပါတယ်။ကိုချင်းဆက်နေတဲ့အမွာတွေခေါင်းချင်းဆက်နေတဲ့အမွာတွေအကြောင်းကိုသင်ကြားဖို့မှာပါ
दाबी में खाऊना लंग पारे के लिए जाऊं तें जाऊं वाला नठाऊं शिकुने इंडिया नाइंगे दिल्ली में हुआ अमुआमा हो बे खाऊना लंग पारे के लिए या मुहिफा के बारे तू हाँ दिलो खाऊना लंग पारे के लिए ये ठे मामा तो उनसे गाया में अपने पारे तूने में यारो लिली सिंह के पारे खाऊना लंग जलो मा मैं लंग डर जाऊं न खाऊने सरी पावे मारे तभी मैं ठू जा रहा रो दी के लिए काउंटर लंग मा नहीं वे टप्पे वे पारा अपने पारे तू मैं लंग बजारी या पों में लो लोग निरा जाऊं लो से आऊं यहाँ मुझे भाभी से आलो मा से यूंगा सिंकुएं पी के पारे तभी मैं कैंसो जी ना दी के लिए हाँ मुझे भाभी ये ना से लाऊं मा अत्ता संशों के या पारे मैं सुई रू टाइटन ने तेरे मो चाऊनो चाऊ जामा बा दी ने मैं उधारे टाइटन ने तेरे मो जी उरो अमेरिकन ये ते याशी रॉबर्ट बेल आज ने अपने दारुया शाटुई के बारे तभी मैं लूटी ने ने अच्छा करो रॉबर्ट ने अपने दाहा टाइटन ने तेरे मो शाबू महोबे तू प्याऊ संगवारे हिंगो तेरे तुरु प्याऊ संगवारे न्यूक्लिया ते मो अजें शाखे राप्चे पारे कैं काउंट हाँ मार्जा न्यूक्लिया ते मो शाटुए भी मचाके मावे टाइटन ने ते मो हुआ शाटुए के पारे इंडिया नाइंगे हैदराबाद में होगा अगस्तिया जयसवाल हा अत्तर सलीने युवा मावे बोया के बिरो तमाई में टाइम वंगे पारे तू आरो अत्तर सलीने य अतः सलेने युए मा बीए मास कम्युनिकेशन है चैनलिज्म वो याशी के राप्य बारे तू भी बार यारो दिलो अतः गंगे ने वो या के रागो यह वो मैं उम्मीद लो सो बारे ता आप ये ठंकू अलीजा ली मा माइकल कियानी हा अतः सेने ने लीला युए मा वो या के विरो अतः अंगेजों ने वो या के दुबे मैं टेंटे नथाऊं सन्ना कुने लंदन ओलंपिया पियांबे मा जी डजे सुसुकुना केरे जापान गजाद मा फैंसन रोमिया किया कोरोना योगा चाऊं वहीं ये ट्वे डेलीवरी बॉय अलग गुल्लो निया वाले नथाऊं ना से ओलंपिया गो लक्षण जिम्बा में जापान नाइंगे ये गजाद मा टेयाओ हा डेलीवरी बॉय लो निया रे अच्छा हा अलग वने हुए गाँव ने अच्छा चेप बारे टीवी सोनी जी बी रेट चीजू के मारे नौ तो दिल्ली में उससे भी ज़्यादा अकाउंट है वीडियो रेटिंग से भी माफ़ी देते हैं चैनल ये सब्सक्राइब लोगे वो टाउन सुपारे।